ଶୁନିଲା? ମା ନାରଦ ମତେ ନାଁ ଦେଇଥିଲେ ରାଧା ବୋଲିକରି। ହଏ, ହଏ। ଦୁର୍ବାସା ଋଷି ମତେ ନାଁ ଦେଇଥିଲେ ରାଧିକା ବୋଲିକରି। ହଏ ଲୋ। ମାମୁଁ ଆମକୁ କାଣା ପଚରିଥିଲେ? ଆମର ନାଁ ଗାଁ। ଆମ ନାଁ ଗାଁ ପଚରିଥିଲେ। ହଏ। ମା, ଇହାଛିନି ଆମ ନାଁ ଗାଁ ଆମେ ବୁଝେଇଦେମା। ହଏ ଲୋ। ନନି। ହଁ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। ହଁ, ହଁ। କନକା ମୁକୁର କାନ୍ତି ନୀଳବାସୀ ବିଧାତ୍ରୀ, କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା, ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ହଏ, ହଏ। ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ଯୁଡ଼େ, ରା ଏବଂ ଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଆର୍ ବି କହେସନ୍ ରା ଆର୍ ଧା ବୋଲେ ହେଲା ଦୁଇଟା। ମୁଇଁ ତ ଜାନିଛ ଅଡ଼ଙ୍ଗ ଥ ତ ପଛେ ଆର୍ ଖୁତେଇ ହେସି ତମର ନନୀର ଗଛେ। ରହି ଇଚ୍ଛା, ତୁଇ ସବୁବେଲେ ଖୁତେଇ ହଉଛୁ। ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ। ଯେ ପହେଲା ଆମେ ରାଧିକା ବୁଝେଇଦେମୁ କି ପହେଲା ଆମେ ରାଧା ବୁଝାମୁ? ପହେଲା ରାଧିକା। ପହେଲା ରାଧିକା। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ, ହଁ। ପହେଲା ରା ଅକ୍ଷର। ଆଚ୍ଛା, ଆଚ୍ଛା, ଆଚ୍ଛା। ନନି। ରା ଅକ୍ଷରಂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ରା ସ୍ମରଣ ମାତୃଗର୍ଭେଣଂ ଜୀବ ଜପେ ଉଦ୍ଧାରକଂ। ଆଚ୍ଛା, ଆଚ୍ଛା, ଆଚ୍ଛା। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଁ, ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଁ, ହଁ। ଜୀବ ଏବେ ମାତା ଗର୍ଭରେ ଥାଏ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଇମା ରା ଅକ୍ଷରେ ଗୋଲକପୁରେ, ଆଗୋ ରା ଅକ୍ଷରେ ଗୋଲକପୁରେ, ଗୋଲକପୁରେ ରାସ ଲାଗି ମା ଅଛି ସେଠାରେ। ରା ରା ବଲିଣ ରଟୁଛି ନାମ। ହଏ, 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 ହଏ। ରା ରା ବଲିଣ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଜୀବ ଜପେ ମା ମାତା ଗର୍ଭରେ। ନନିଲା, ଜୀବ ଯେବେ ମାତା ଗର୍ଭରେ ଥାଏ, ହଏ, ହଏ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ଆଚ୍ଛା, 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 ଆଚ୍ଛା। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା। ଧୀରେ ଧୀରେ। ମା ବୋଇଲେ ଧୀରେ ଧୀରେ ଯିମା। ହଏ ବେଟା। ନନି। ଧି ଅକ୍ଷରಂ ଧୀରସ୍ଥିର ଜ୍ଞାନମୟୀ କାରବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନଂ। ଧିଲିଙ୍ଗି ଧଲାଙ୍ଗ ଦଧି ଘନତା ତାଥିନି ତାଥିନି ସପ୍ତ ସୁରେ ବାଦ୍ୟ ବାଦନଂ। ଆଚ୍ଛା, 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 ଆଚ୍ଛା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ, ହଁ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକରି ତପସ୍ୟା କରୁଛନ୍। ହଁ, ହଁ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ମା ଧି ଅକ୍ଷରେ ଧ୍ୟାନରେ ସାର। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଛନ୍ତି ମା ତପି ଯୁଗରେ। ଆରେ ଧାଦିନୀ ଖିଟା ବାଦ୍ୟ କେମଟା। ହଏ, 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 ହଏ। ଆରେ ଧାଦିନୀ ଖିଟା ବାଦ୍ୟ କେମଟା, ବାଦ୍ୟ କେମଟା। ତାଥିନି ଥିନା ମା ସପତ ସୁରେ। ଆରେ ତାଥିନି ଥିନା ଗୋ ସପତ ସୁରେ। ଯୋଗୀମୁନି ମାନେ ତପସ୍ୟା କରିଥିଲେ। ହେଲେ କେହେ ଭି ପାଇ ନାଇଁ ପାରଲେ। କେହେ ନାଇଁ ପାଇ। ଯେକେ ପାଇଛନ୍, ଏକେ ଜଣେ ପାଇଛନ୍। ତାର ନାଁ? ସେ ଖାଲି ମୋହନ ମୁରଲୀ। ହେନ୍ତା କା? ସେ ଏକା ଖାଲି ରାଧା ନାଁକେ ପାଇ ପାରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଅନ୍ୟ ଲୋକ ରାଧା ନାଁକେ କେହେ ଭି ପାଇ ନାଇଁ ପାରେ। ହଁ ଲୋ। ପ୍ରଥମରେ ରା ଗଲା। ହଁ, ହଁ। ଦ୍ୱିତୀୟରେ ଧି ଗଲା। ହଁ, ହଁ। ତୃତୀୟରେ ଆସିଗଲା। କା। ଆରେ ବାଣୀକେ ପୁଡ଼େ ପୁଡ଼େ ଖା। ଚିହ୍ନି ନାଇଁ ପାରୁ ରେ ରୋଇ ଖିଆ। ଡେରିରେ ତୁ। ନିଜେ ଡେରି ହେଇଯାଉଛି। ରାଧିକା। ହେ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହେ ଲୋ। ରମ୍ୟା ଉଜ୍ଜ୍ୱଳ ଜଗତ ତ୍ରିଦଶା। ଆଚ୍ଛା, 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 ଆଚ୍ଛା। ନରାଗାଃ ସଭାଗାଃ ସୁଭାଷା। ହଁ, ହଁ। କାମିନୀ ହେଲେ ଯେ ରାଧା। ହେ ଲୋ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଁ, ହଁ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଏ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, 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 ଆଚ୍ଛା। ନନୀ, ହଁ। ଏ ମା କା ଅକ୍ଷରେ କଳ୍ପନା କରେ? ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ? କରନ୍ତି କେଳି ମା କଳ୍ପବଟରେ। ଆରେ କାମ କ୍ରୋଧକୁ ଲୋଭ ମୋହକୁ। ହଏ, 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 ହଏ। ଆରେ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ। ମୈଥୁନ ନିଦ୍ରା ମା ତେଜଇ ଦୂରେ। ଆରେ ମୈଥୁନ ନିଦ୍ରା ଲୋ ତେଜଇ ଦୂରେ। ନନୀ ଲୋ, ମା ରାଧିକା ତ ସରିଗଲା। ହଏ ଲୋ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା ବୋଲୁଛେ। ହଁ, ହଁ। ଏ ମା, ଜମିନ ଘିନବ, ତୁମର ପର୍ଚା ପଟ୍ଟା କ୍ଲିୟର କର। ହଏ ଗୋ, ଏ ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ହଏ, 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 ହଏ। ଆର୍ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନମେ ପୟରେ। ଆର୍ ଛାୟାକାନ୍ତ ମା ନମେ ପୟରେ। ନନୀ ଲୋ। ହ୍ୟାଲୋ। ସୋମନାଥ ବରିହା। ମା ରାଧିକା ତ ସରିଗଲା। ହ୍ୟାଲୋ। ଆସିଗଲା। ସେ ଯୁଡ଼େ ରା ଏବଂ ଧା। ରା ଏବଂ ଧା। ହ୍ୟାଲୋ। ଆସିଗଲା ସେ ଯୁଡ଼େ। ହଁ, ହଁ। ନନୀ, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପଦୀ ଆକାରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ ଚଉପଦୀ ସବ୍ ବୁଝଉଛନ୍। ସତେ ବୋଲଛ? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିର୍ପଟା କେତେ କେତେ ଜାନିଛ, ହେନ୍ତାଟା ଟିକେ ଟିକେ ଆସୁଥାଉ। ସତ୍ କଥା। ବୋଇଲେ ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ବେଶ। ନନୀ ଲୋ। ପଦକୁ ପଦ ଅଟଇ ଅମୃତ। ଶୁଣିଲେ କନ୍ୟା ହୋଇବ ପବିତ୍ର। ଆଚ୍ଛା, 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 ଆଚ୍ଛା। ହରିବଂଶର ଇ ପଦ। ହଁ, ହଁ। ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି। ହଁ, ହଁ। ଶିବ ପାର୍ବତୀ ସମ୍ବାଦ। ହଁ, ହଁ। ନନୀ, ଲକଡାଉନକେ ଭଣ୍ଡ ବୋଲସନ୍। ହେଲା କରି ଜାନଲା ଡ। ହଁ, ହଁ। ନା ହେଲେ ଭଣ୍ଡେ। ମାଛ ଖାଇବ ଖଣ୍ଡ। ନାଟ ଦେଖିବ ଡଣ୍। ହଁ, ହଁ। ଡଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁଣିଦେଲେ। ଅଧାତ୍ୟା ଲୋକ ମୁକ୍ତି ପାଇ ଯାଉଛନ୍। ହଁ, ହଁ। ମା ବହେନ ସମସ୍ତଙ୍କର ସମାନଟା। ହଁ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇ କରି ଯିମା, ହଁ, ହଁ। ସକାଲ ପାଇଲେ କାଣା ବୋଲବେ ଜାନିଛ? କାଁ ବୋଲବେ? ମା, ସେ ସପ୍ରନାଗ ଆସିଥିଲା ଆର୍ କାଁ କାଣା ବୁଝାଲା ଯେ ଆମେ କେ ସୋର ନାଇଁ ପାଇଲୁ ବୋଲବେ। ହଁ। ମା ବହେନ ସମସ୍ତଙ୍କର ସମାନଟା। ହଁ ଲୋ। ଡଁଡ଼ କେ ଡଁଡ଼ ହିସାବେ କଲେ ଯାକି। ହେଲେ ଶୁନୁନ୍, ଡଁଡ଼ ହେସି କି ଭଣ ହେସି ଯେ। ସପ୍ରନାଗ କେତେବେଲେ ବି ଡଁଡ଼ କେ ଭଣ ନାଇଁ କରେ। ଡଁଡ଼ କେ ଡଁଡ଼ ହିସାବେ କରସି। ମା ମାନେ, ବାପା ମାନେ, ଦା ମାନେ ସମସ୍ତେ ବୁଝି ପାରୁଥିବାର କଥା। ହଏ, ହଏ। ବେଲେ ରାଧା କେ ଆମେ ଛନ୍ଦ ଆକାରେ ବୁଝେଇଦେମା। ହଏ। ରାଧା କେ ଛନ୍ଦ ଆକାରେ ବୁଝାବା ଲାଗି ଗଲେ, ହଁ, ହଁ। ପହଲା ରା ଅକ୍ଷର। ହଏ ଲୋ। ମନେ। ହଁ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ ଦିନ ଦେଉଥିଲି ପହରା। ହେ ରା ବୋଲନ୍ତେ ସାଦ୍ରିଜ ପସରା, ରା ଅକ୍ଷରକୁ କରି ଆସରା ରେ, ରାଉଛି ହୋଇ ଶିରା ରେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ମୋରା। ନନିଲ। ପ୍ରଥମରେ ରା ଗଲା। ହଏ। ଦ୍ୱିତୀୟରେ ଆସିଗଲା ଧା। ହଏ। ଧା। ହଏ, ହଏ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ଶ୍ରାବଧା, ଧ୍ୟାଇ ଧ୍ୟାଇ ଶିବ।